ତମେ ପିଠା କରୁଛ ତ ଜାଳ ଅଧିକ ଦିଅ। ତମେ କେମିତିଆ ପିଠା କରୁଛ ଆମେ ଦେଖୁଛୁ। ତମେ ତ ରୋଷେଇ କରିକି ଏଥର ଖାଇବ ଆଉ ଆମେ ଏଥର ବସିବୁ ଆଉ। ଆଉ ତମେ କ'ଣ ଆସିକି ପିଠା କରିକି ଖାଇଲଣି ତମେ? ଭଲ କରୁଛ। କେତେ ଗଲଣି? ଦିଟା କରିଛ? ତିନିଟା କଲଣି? ଆଉ ମୁଁ ଯାଉ ଶୋଇପଡ଼ିବି ତାହେଲେ ଆଉ। ନା ଆମେ ଖାଇବୁନୁ। ନା ଦରକାର ନାହିଁ, ଆମେ ଖାଇବୁନୁ। ନାଇଁ ମ ଭଲ ଗୋଲ ଗୋଲ ପିଠା କରୁଛ ଆଉ। ନାଇଁ ଆମର ଦରକାର ନାହିଁ। ବଢ଼ିଆ ବଢ଼ିଆ। ମୋ ଦୁଃଖ ତ ଗଲା ଆଉ। अरे वाह। अरे अरे आउनु मु खाइबिनी रे। टोटाली मु खाइबिनी। हाँ थोड़ी से पिठा कर। नाई ना से करे जा खाइब सब तो भाई को गला। हाँ से गैस बंद कर दे। हाँ गैस बंद कर दे। नहीं गैस बंद कर। गैस बंद करे।